ଗାର୍ ସାପର ଆଖିଆ ସିନା ଆଖିଆ ପଛା ଡାଏ ଦେସି। ଅଭ୍ୟାସ ହେଇଗଲାନ ଗୋ। କାଁ ହେଲା? କାଁ ହେଲା ଦେଲା? ତୋର୍ ନେ ମୋର୍ କାମ୍ ନାଇଁ ନ। ମା, କାଁ ହେଲା ଯେ? ତୋର୍ ବହୁ ନେ। ମା, ମୋର୍ ବହୁକେ ଡାକି ଦେମି। ହଏ। ସତେ କାଁ? ହଁ, ହଁ। ଜଲା ଲୋ ବହୁ ଲୋ, ବହୁ। ଜଲା ଲୋ ବହୁ ଲୋ, ବହୁ। କାଁ ହେଲା ଲୋ ନନୀ? ଭାଇ ଲୋ, ଆସ ତ ଲୋ, ଆସ ତ ଲୋ, ଆସ ତ। ଏ, କାଁ ହେଲା ଲୋ? କହ ତ। ଆରେ, ସବୁବେଳେ ପଛାଡୁ କାଁ ହେଲା ଡାକସନ? ସବୁବେଳେ ପଛାଡୁ ଡାକସନ୍। ପଛାଡୁ ଡାକଲେ ଅମଙ୍ଗଳ ହେସି, ପଛାଡୁ ଡାକଲେ ଅଶୁଭ ହେସି। ପଛାଡୁ ନାଇଁ ଡାକ ବୋଲି କେତେ ଥର କହିଲିନ? ଖଇ ଖଇ କି ମାରମି କାଲୋ ଚଟକନଟେ। ଯେ ବହୁ ଲୋ। କାଲୋ? ଏ ମାମୁ ଗୁଟେ ପେ ତୁମନେ କାମ ଚଲା। ମନେ ପିଲା ଘରକର କାଁ କାମ ଅଛେ ଯେ ସବୁବେଳେ ନହର କଥା କହିସଲ ଭାଇ କେ। ଜାନିମା, କିଏ ଜାନିମା? କାଁ କାମ ଅଛେ? କିଏ ଜାନିମା? କାଁ ବୋଲୁଛନ୍? ମା ଗୋ, ତୋର ବହୁକେ ଡାକ ଦେ ବୋଲୁଛନ୍। ସତେ କାଁ? ହେ, ହେ। ଯେ, ନା ଗୋ, ମାମୁ ଗୋ। ଓ କଲି ମୋର ଭାଞ୍ଜି ଗୋ। ନେ ତମର କାଁ କାମ ଗୋ, ଆମର ଗେହ୍ଲେଇ ମାମୁ? କାହିଁ ଆଇଥିଲ ବୋଲୁଛେଁ? ଆମେ ତ ମହାପୁରୁଷ ସେବା କରି ଆଇଥିଲୁ ଗୋ ମନ୍ଦିରକେ ପିଲା। ମନ୍ଦିରକେ ଆଇଥିଲ? ହେ ଗୋ। ଯେ ସେଟା ପାଲନ? ସେଟା ବୋଇଲେ କାଣା ଗୋ? ପ୍ରସାଦ ପୁରସୁତି ଗୋ। ହଁ, ଆମେ ପାଉ କି ନାଇଁ ପାଉ, ତମେ ହେଥି କାଣା ପାଇଲ? ଏ ମା, ଯେହେତୁ ବୌଦ୍ଧ ଡିଷ୍ଟ୍ରିକ୍ଟ ଛାଡ଼ି କରି, ହଏ, ସୋନପୁର ଡିଷ୍ଟ୍ରିକ୍ଟ ଡେଗି କରି ଆଇଛ, ହଁ, ହଁ। ପ୍ରସାଦ ଟିକେ ପାଇକରି ଯିବ ପୁତା। ନାଇଁ ଗୋ ମାମୁ, ଯାଉଛନ, ଘରେ କେତେ କାମ କବାର ଅଛେ, ତେଣୁ ଗହମା ଝୁଲା ନାଇଁ କରନ। ଯିବାଟା ଯିବ। ହଁ, ହଁ। ଗଲା ବେଲକେ ତମର ନାଁ ଗାଁ ଟିକେ କହାର ଯିବ। ନାଁ ଗାଁ ଜାନଲେ ତମେ କାଁ କରବ? ପାଏନ୍ ରୁକମି। କେନେ ରୁକବ? ହେ, ଗୁଡ଼ି ନେ। କେନ୍ ଗୁଡ଼ି ନେ? ହେ, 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 ଗୁଡ଼ି ନେ। ସତେ କାଁ? ହଁ। ସତେ ରୁକି ଦେବ? ହଏ। ହେନ୍ତା ହେଲେ ମନ ଦେଇକରି ଶୁନ ଗୋ ମାମୁ, ମୋର୍ ନାଁ କହି ଦଉଛେଁ। ହଁ, ହଁ, ହଁ। ମୋର୍ ନାଁଟା ସନାତନ, କହି ଦଉଛେଁ ଶୁନ, ମୋର୍ ଜୁଗଡ଼ି ଘୁରା ଘର, ମୁଇଁ ପୁନି ରାତିର୍ ଜନ। ହଁ, ହଁ। ଆରେ ଡେଲି ଡେଲି କହୁଥିମି କେତେ ବାରମ୍ବାର। क्या बात, क्या बात! ହେଇ ମୋର୍ ଢୁଲିଆ ମାମୁ ରସିଆ। ତମକୁ ମିସ୍ କରୁଛୁ ବାରମ୍ବାର। ଏ ମୋର୍ କୁଲଫି ରାନୀ ଚକୋବାର, ଏ ମୋର୍ କୁଲଫି ରାନୀ ଚକୋବାର, ତତେ ହଁ, ମାନେ ହେଲା କଥା ନାଇଁ କହବ, ମାମୁ ଗୋ। ମୋର୍ ନାଁଟା ସନାତନ, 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 ଘର ରାତି ଜନା। ମୋର୍ ନାଁଟା ସନାତନ, କହି ଦଉଛେଁ ଶୁନ, ଚୁଗଡ଼ି ଘୁରା ଘର, ମୁଇଁ ରାତି ଜନ, ଡେଲି ଡେଲି କହୁଥିମି କେତେ ବାରମ୍ବାର। ମାମୁ ଗୋ, ହେଇ ମୋର୍ ଢୁଲିଆ ମାମୁ ରସିଆ, ବାରମ୍ବାର। ଢୁଲିଆ ମାମୁ ରସିଆ, ତତେ ମିସ୍ କରୁଛୁ, ତତେ ମିସ୍ କରୁଛୁ, ତତେ ମିସ୍ କରୁଛୁ ବାରମ୍ବାର। ନନୀ ଲୋ, ମାମୁଁ ଘରକୁ କହିଦିଅ, ମୋର୍ ନାଁ ହଉଛେ ସନାତନ ଗୋ ମାମୁଁ, ଆମର୍ ଗାଁ ନାଁ ହଉଛେ ରୁଗୁଡ଼ି ଘୁରା, ମୋର୍ ଜିଲ୍ଲା ହଉଛେ ବୌଦ୍ଧ ଗୋ ମାମୁଁ, ମୋର୍ ପଞ୍ଚାୟତ ହଉଛେ ଖଲିଆପାଲି, ମୋର୍ ମୋବାଇଲ ନମ୍ବର ହଉଛେ 8260202207। ନା ଗୋ। ହଏ। ଇ ନମ୍ବର ଯେନ୍ ଦେଲ ଯେ, ଇଟା ହ୍ୱାଟ୍ସଆପ୍ ନମ୍ବର ତ? ନାଇଁ ଗୋ, ହ୍ୱାଟ୍ସଆପ୍ ନମ୍ବର ନୁହେଁ। ହଁ? ଇଟା ଖାଲି କଲ୍ ଯିବା ଗୋ ମାମୁଁ। କଲ୍ ଯିବାର ଥି ଭଲ୍ ନି ଲାଗେ। କେନ୍ତା? ହେ, ହ୍ୱାଟ୍ସଆପ୍ ନମ୍ବର ଟିକେ ଦେବ। କାଁ କରବ? ଚାଟିଂ କରମା। ରାଗ ମୋର ଚାଟିଂ। ମାମୁଁ ଗୋ, କଲ୍ କରବ ଯେ ତମକୁ ମୁଇଁ ହ୍ୱାଟ୍ସଆପ ନମ୍ବର ଦେମି, ମୋର ସାଙ୍ଗେ ଚାଟିଂ କରବ। କଲ୍ କଲେ ଯାଇକରି ହ୍ୱାଟ୍ସଆପ ନମ୍ବର ଦେବ? ହଁ। ହେଟା ଭିତରିଆଟା ନା ଗୋ? ହଁ, ହଁ। ହଁ ଯେ ଶୁନ ତ। କା ହେଲା ଗୋ? ତମର ଇ ସନାତନ ନାଁଟା। ହଏ। ଇନେ ନି ଚଲେ। କେନେ ଚଲବା? ତମର ହେ ରୁଗଡି ଗୁର୍ହାନେ। ଇ ବାବାରେ, କେନ୍ତା କରମା ସେ? ଇନଟା ଦରକାର। ଇନଟା? ଇନଟା। ଇନଟା ଶୁନବ ବଇଲେ ମାମୁଁ, ହଁ। ମୋର୍ ନାଁ ହଉଛେ ରାଧିକା, ମୋର୍ ନାଁ ରାଧିକା ଗୋ ମାମୁଁ। ଏ ମା। ହଏ ଗୋ। ମୁଇଁ ଟିକେ ଗଦ୍ୟ ଆକାରେ ବୁଝି ନି ପାରେ। କେନ୍ତା ଏଥାରେ ବୁଝସ ଗୋ? ମତେ ଟିକେ ପଦ୍ୟ ଆକାରେ କହିଦେବ। ପଦ୍ୟ ଆକାରେ ବୁଝିଲେ ଯେ ବୁଝିବ। ହଁ, ହଁ। ତାହେଲେ ମନ ଦେଇକରି ଶୁନ ମାମୁଁ। ହଁ, ମନ ଦେଇକରି ତ ଶୁନମି ଯେ। କାଁ ବଏଲ? ଶୁନ ତ। ହଁ। ଆମର ମକ୍ସିର ଗୁରୁ ପ୍ରଥମ ଚେଲା ଯିଏ କି, ହଁ, ହଁ। ବଲ ଆଜ୍ଞାକେ ଟିକେ ମୁଇଁ ରିକ୍ୱେଷ୍ଟ କରମି, ସେ ଆଜ୍ଞା ଯେନେ ଥିଲେ ବି ଷ୍ଟେଜକେ ଟିକେ ଆସବେ। ଇଟା ତାଙ୍କର ଗାଁ କା? ହଁ, ଇଟା ତାଙ୍କର ଗାଁ। ହଏ, ହଏ, ଡାକ, ଡାକ। ବଲ ଆଜ୍ଞାକୁ ମୁଇଁ ରିକ୍ୱେଷ୍ଟ କରୁଛେଁ, ସେ ଆଜ୍ଞା ଯାହିଁ ଥିଲେ ବି ଟିକେ ଷ୍ଟେଜକେ ଆସବେ। ବୋଲ, ବୋଲ, ଢୁଲିଆ ଆଜ୍ଞା। ମାଲ ଛାଡ଼ ଗୋ, ଫଟାଫଟ ମାଲ ଛାଡ଼। ସତେ କା? ହଁ। ନନୀ ଲୋ, ମୋର୍ ନାଁ ହଉଛେ ରାଧିକା। ହଁ, ହଁ। ମାମୁଁ ଗୋ। କ୍ଲିୟର, କ୍ଲିୟର ବୁଝେଇ ଦିଏ। ସେ ରାଧା ଦେବୀଙ୍କର ନୂଆ ଜନ୍ମ, ହଁ, ହଁ। ନୂଆ ବିଷୟବସ୍ତୁ, ହଁ। ନୂଆ ଚରିତ୍ର, ହଁ। ଆଜି ତମକୁ ବୁଝେଇ ଦେମି ଗୋ ମାମୁଁ, ମନ ବୁଝେଇ ଦେ। କାଁ ହେଇଛେ ଜାନିଛ? କାଁ ହେଇଛେ? ଏ ପିଲା, ଇ 2024ରେ ମୁକ୍ତି ଲାଭ କରିଛେ ମା ବିନ୍ଧ୍ୟବାସିନୀ ପାର୍ଟ 2ରେ। ସେ ରାଧା ଦେବୀଙ୍କର ନୂଆ ଜନ୍ମ, ନୂଆ ବିଷୟବସ୍ତୁ, ନୂଆ ଚରିତ୍ର। ମନ ଦେଇକରି ଶୁନ। ବ୍ରହ୍ମବୈବର୍ତ୍ତ ପୁରାଣ ମା ବ୍ୟାସ ଦେବଙ୍କର ରଚନା। ଆଚ୍ଛା। ମାମୁଁ ଗୋ, ଏଇ ବ୍ୟାସ ଦେବଙ୍କ ରଚିତ ବ୍ରହ୍ମବୈବର୍ତ୍ତ ପୁରାଣର କଥା କହି ଦଉଛେ ଶୁନ। ହଁ, ହଁ, ହଁ। ବ୍ରହ୍ମବୈବର୍ତ୍ତ ପୁରାଣ ମା ବ୍ୟାସ ଦେବଙ୍କ ରଚନା। ବ୍ରହ୍ମବୈବର୍ତ୍ତ ପୁରାଣ ମା ବ୍ୟାସ ଦେବଙ୍କ ରଚନା। ଯେଉଁପରି ରାଧାଙ୍କର ଜନମ ଆହେ ସନ୍ତ ଜନ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ମାମୁଁ ଗୋ, ଦିନେ କାଁ ହେଇଥିଲା ଜାନିଛ? ହିମ ରାଜା ଆର୍ ବିନ୍ଧ୍ୟ ରାଜା ବୋଲି ଦୁଇଟା ରାଜା ଥିଲେ। ସେ ଦୁହି ରାଜା ଦିନେ କେନ୍ତା କଲେ ଜାନିଛ? କେନ୍ତା କଲେ? ଆରେ ହିମ ରାଜା ବିନ୍ଧ୍ୟ ରାଜା ମା, ଦୁହେଁ କଲେ କଳି କଜା ଗୋ, ଦୁହେଁ କଲେ କଳି କଜା। ହିମ ରାଜା ବିନ୍ଧ୍ୟ ରାଜା ମା, ଦୁହେଁ କଲେ କଳି କଜା ଗୋ, ଦୁହେଁ କଲେ କଳି କଜା। ହିମ କହିଲା ଅନେକ, ଆରେ ବିନ୍ଧ୍ୟ ଅପୁତି କରେ, ଆରେ ବିନ୍ଧ୍ୟ ଅପୁତି କରେ। ମୁଖ ଦେଖିଲେ ଅଶୁଭ ଜାଣ ଆହେ ସନ୍ତ ଜନ। ମୁଖ ଦେଖିଲେ ଅଶୁଭ ଜାଣ ଆହେ ସନ୍ତ ଜନ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ନନୀ ଲୋ। ହିମ ରାଜା ଆର୍ ବିନ୍ଧ୍ୟ ରାଜା ବୋଲି ଯେନ୍ ଦୁଇଟା ରାଜା ଥିଲେ, ସେ ଦୁହି ରାଜା ଦିନେ କଳି କଜ୍ଜା ହେଲେ ଗୋ ମାମୁଁ। ହଁ। ଯେ ହିମ ରାଜା ବିନ୍ଧ୍ୟ ରାଜାଙ୍କୁ କାଁ ବୋଲେ ଜାନିଛ? କାଁ ବୋଲେ? ରେ ବିନ୍ଧ୍ୟ ପୁତ୍ରିକ, ତୋର କୋଳରେ ପୁଅ ଝିଅ କିଛି ନାଇଁ। କିଛି ନାଇଁ। ତୁଇ ଗୁଟେ ଅପୁତ୍ରିକ। ହଁ। ତୋର ମୁହଁ ଚାହିଁକରି ଯେନ୍ କାର୍ଯ୍ୟ କରବାର ଲାଗି ଗଲେ ରେ ଅପୁତ୍ରିକ। ହଁ। ସବୁ ଅମଙ୍ଗଳ ହେଇଯାଏସି। ଅମଙ୍ଗଳ। ତୋର ମୁହଁ ଚାହିଁକରି ଯେନ୍ କାର୍ଯ୍ୟ କରବାର ଲାଗିଗଲେ ଅଶୁଭ ହେଇଯାଏସି। ଅଶୁଭ ହେଇଯାଏସି। ତୁଇ ଗୁଟେ ଅପୁତ୍ରିକା ବୋଲି ବହୁତ କଥା କହିଲେ ବାବା। ହଁ, ହଁ। ଗୁଟେ କଥା ଗୋ। କହ। ଇ ସଂସାର ସଂସାରୀ ହେବ ସିନେ। ହଁ, ହଁ, ହଁ। ଦେହ ଚୁରା ହେବ ସିନେ ଗୋ ମାମୁଁ। Yes, yes. କୋଳରେ ପୁଅଟେ କି ଝିଅଟେ ନାଇଁ ଥିଲେ, ହଁ, ଇ ସଂସାରର ଲୋକମାନେ ବାର କଥା କହେସନ୍। କହେସନ୍, କହେସନ୍। ଯେନ୍ତା ହିଁ ମୋ ରାଜା ବିନ୍ଧ୍ୟ ରାଜାଙ୍କୁ ବହୁତ କଥା କହିଲେ। ହଁ। ବିନ୍ଧ୍ୟ ରାଜାଙ୍କୁ ବାଧିଗଲା। ନି ବାଧବା କାଁ? ବିନ୍ଧ୍ୟ ରାଜା କେନ୍ତା କଲେ ଜାନିଛ? କେନ୍ତା କଲେ ରେ ମା? ଆରେ ବିନ୍ଧ୍ୟ ରାଜା ଲଜ୍ଜା ପାଇ ମା ତପସ୍ୟା କରିଲା ଯାଇ, ତପସ୍ୟା କରିଲା ଯାଇ। ବିନ୍ଧ୍ୟ ରାଜା ଲଜ୍ଜା ପାଇ ମା ତପସ୍ୟା କରିଲା ଯାଇ, ତପସ୍ୟା କରିଲା ଯାଇ। ଯୋଗମାୟା ବର ଦେଲେ ଝିଅ ପାଇବୁ ବଇଲେ ମା, ଝିଅ ପାଇବୁ ବଇଲେ। ଯୋଗମାୟା ବର ଦେଲେ ଝିଅ ପାଇବୁ ବଇଲେ ମା, ଝିଅ ପାଇବୁ ବଇଲେ। ମାମୁଁ ଗୋ, ଯାଇକରି ଯେତେବେଳେ ସେହି ମୋର ପିତା ବିନ୍ଧ୍ୟ ରାଜା ତାଙ୍କୁ ଯେତେବେଳେ ବାଧିଗଲା, ହଁ, ହଁ, ହଁ। ଯାଇକରି ଘୋର ତପସ୍ୟା କଲେ। ହଁ। କେତେବେଳେ କାହାକେ ତପସ୍ୟା କଲେ ଜାନିଛ? ହଁ। ସେହି ମା ଯୋଗମାୟାଙ୍କୁ ତପସ୍ୟା କଲେ। Yes, yes. ଯେତେବେଳେ ଯୋଗମାୟାଙ୍କୁ ତପସ୍ୟା କଲେ, ହଁ। ସେହି ମୋର ପିତା ବିନ୍ଧ୍ୟ ରାଜାଙ୍କର ତପସ୍ୟାରେ, yes, ସେହି ଯୋଗମାୟା ସନ୍ତୁଷ୍ଟ ହେଇଗଲେ। ହଁ। ଆର୍ ବର ପ୍ରଦାନ କଲେ। ବର ପ୍ରଦାନ କଲେ। ଆର୍ କାଁ ବୋଲି କହିଲେ ଜାନିଛ? କାଁ ବୋଇଲେ? ଏ ବିନ୍ଧ୍ୟ ରାଜା! ହଁ, ହଁ। ତୁଇ ଯେନ୍ ପିଲା ଛୁଆ ଲାଗି ହିନସ୍ତା ହେଇଛୁ, ହଁ। ସେହି ତୋର ମନସ୍କାମନା ଆମେ ପୂରଣ କରମି। ପୂରଣ କରମି। ତୋର କୋଳରେ ଦୁଇଟା ଝିଅ ଜନ୍ମ ହେବା ବୋଲି ବର ଦେଲେ। ତମର ନନୀର ମନସ୍କାମନା ବି ମୁଇଁ ପୂର୍ଣ୍ଣ କରମି। ମାମୁଁ ଗୋ, ସେହି ଯୋଗମାୟାଙ୍କର ବର ବଳରୁ, ହଁ, ହଁ। ମୋର ପିତାଙ୍କର ତପସ୍ୟା ବଳରୁ, ବେଶ। ସେହି ବିନ୍ଧ୍ୟ ରାଜାଙ୍କର କୋଳରେ, ହଁ। ଆର୍ ଦୁଇ ଗୋଟି ଭଗ୍ନୀ ହେଲୁ ଜନ୍ମ ଆହେ ସନ୍ତ ଜନ। ଦୁଇ ଗୋଟି ଭଗ୍ନୀ ହେଲୁ ଜନ୍ମ ଆହେ ସନ୍ତ ଜନ। ଓ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ନନୀ ଲୋ, ଯେତେବେଳେ ସେଇ ବିନ୍ଧ୍ୟ ରାଜାଙ୍କର କୋଳରେ ଆମେ ଦୁଇ ଭଉଣୀ ଜନ୍ମ ହେଲୁ, ହଁ। ଆମେ ଜନ୍ମ ହେବାର ଖବର ସେହି ପୂତନା ରାକ୍ଷସୀ ପାଇଗଲେ। ପାଇଗଲେ। ଯେତେବେଳେ ଆମେ ଜନ୍ମ ହେବାର ଖବର ପୂତନା ପାଇଗଲେ, ହଁ। ସେହି ପୂତନା ରାକ୍ଷସୀ ଆମକୁ ଦୁଇ ଭଉଣୀଙ୍କୁ ମାରବାର ଲାଗି କେନ୍ତା କଲା ଜାନିଛ? କେନ୍ତା କଲା ଲୋ? ଆର୍ ଦୁଇ ଭଉଣୀକୁ ଧରି ମା ନେଲା ସେ ପୂତନା ନାରୀ ଗୋ, ନେଲା ସେ ପୂତନା ନାରୀ। ଯାଏ ଆକାଶର ଥରେ ପରଶୁରାମ ଦେଖିଦେଲେ ମା, ପରଶୁରାମ ଦେଖିଦେଲେ। ମାମୁଁ ଗୋ, ସେହି ପୂତନା ରାକ୍ଷସୀ ଆମକୁ ଦୁଇ ଭଉଣୀଙ୍କୁ, ହଁ, ହଁ। ରଥରେ ବସେଇ କରି ଯେତେବେଳେ ଆକାଶ ମାର୍ଗରେ ଉଡ଼ି ଉଡ଼ି ଯାଉଥିଲା, ଆକାଶ ପଥରେ ପରଶୁରାମଙ୍କୁ ଦେଖିଦେଲା। ହଁ, ହଁ। ଯେତେବେଳେ ପରଶୁରାମଙ୍କୁ ଦେଖିଦେଲା, ଭୟରେ ଥରହର ହେଇଗଲା, ଭୟରେ କମ୍ପମାନ ହେଇଗଲା। ହଁ। ଆର୍ ଆମକୁ ଦୁଇ ଭଉଣୀଙ୍କୁ କେନ୍ତା କଲା ସେ ପୂତନା ଜାନିଛ? କେନ୍ତା କଲା? ଆର୍ ତଳେ ଛାଡ଼ିଲା ପୂତନା ଜାନ ଆହେ ସନ୍ତ ଜନ। ତଳେ ଛାଡ଼ିଲା ପୂତନା ଜାନ ଆହେ ସନ୍ତ ଜନ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ମାମୁଁ ଗୋ, ଯେତେବେଳେ ସେହି ପୂତନା ରାକ୍ଷସୀ ଆକାଶ ମାର୍ଗରେ ଯେତେବେଳେ ଯାଉଥିଲା, ସେହି ପରଶୁରାମଙ୍କୁ ଦେଖିକରି ଭୟରେ ଥରହର ହେଇଗଲା, ଭୟରେ କମ୍ପମାନ ହେଇଗଲା। ଯେତେବେଳେ ଆମକୁ ଦୁଇ ଭଉଣୀଙ୍କୁ ତଳେ ପକେଇଦେଲା, ମୁଇଁ କେନ୍ ଜାଗାରେ ପଡଲି ଜାନିଛ? କେନ ରେ ମା? ଆରେ ମୁଁ ପଡ଼ିଲି ପଦ୍ମ ବନେ ମା, ସେ ପଡ଼ିଲା ବୃନ୍ଦାବନେ ଗୋ, ସେ ପଡ଼ିଲା ବୃନ୍ଦାବନେ। ସେ ପଦ୍ମ ବନରୁ ଜାଣ ନେଲେ ବୃଷଭାନୁ ପୁଣ ମା, ନେଲେ ବୃଷଭାନୁ ପୁଣ। ମୁଁ ପଡ଼ିଲି ପଦ୍ମ ବନେ ମା, ସେ ପଡ଼ିଲା ବୃନ୍ଦାବନେ ଗୋ, ସେ ପଡ଼ିଲା ବୃନ୍ଦାବନେ। ସେ ପଦ୍ମ ବନରୁ ଜାଣ ନେଲେ ବୃଷଭାନୁ ପୁଣ ମା, ନେଲେ ବୃଷଭାନୁ ପୁଣ। ରାଧା ବୋଲି ଦେଲେ ମତେ ନାମ ଆହେ ସନ୍ଥ ଜନ। ବୋଲି ଦେଲେ ମତେ ନାମ ଆହେ ସନ୍ଥ ଜନ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ ଗନ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ ଗନ। ନନି ଲୋ, ମାମୁଁ ଗୋ, ମୁଇଁ ଯେତେବେଳେ ପଦ୍ମବନରେ ପଡ଼ିଲି, ମତେ ବୃଷଭାନୁ ରାଜା ପଦ୍ମବନରୁ ପାଛୋଟି ନେଲେ, ନେଇକରି ଲାଳନ ପାଳନ କଲେ, ଆର୍ ମତେ ରାଧା ବୋଲି ନାଁ ଦେଲେ। ଶୁନ ତ। ହେ ଗୋ। ତମେ ତ ପଦ୍ମବନରେ ପଡ଼ଲ। ହଁ। ଯେ ତମକୁ ବୃଷଭାନୁ ରାଜା ନେଲେ, ଲାଳନ ପାଳନ କଲେ, ରାଧା ବୋଲି ନାଁ ଦେଲେ। ହଏ ଗୋ ମାମୁଁ। ତମର ବହେନ କେନ ପଡ଼ଲା? ତାହାକେ କିଏ ନେଲା? ବହୁତ ପ୍ରଶ୍ନ ପଚରେ ଜାନିଛ ଗୋ। କିନ୍ଦ୍ରେ କିନ୍ଦ୍ରେ କରି ହେସି ପୁତା ଟିକେ। ନନି ଲୋ, ମୋର ଭଉଣୀ କେନ୍ ଜାଗାରେ ପଡ଼ଲା ଜାନିଛ? କିଏ ନେଲେ? ମୋର ଭଉଣୀ ନାଁ କାଣା ଜାନିଛ? ଆରେ ମୋର ଭଉଣୀ ବୃନ୍ଦାବତୀ ମା ଗୋବର୍ଦ୍ଧନ ପାଳୁଛନ୍ତି, ଗୋବର୍ଦ୍ଧନ ପାଳୁଛନ୍ତି। ଭଉଣୀ ବୃନ୍ଦାବତୀ ମା ଗୋବର୍ଦ୍ଧନ ପାଳୁଛନ୍ତି ଗୋ, ଗୋବର୍ଦ୍ଧନ ପାଳୁଛନ୍ତି। ପଦ ଯୋଡ଼ି ଲେଖିଲେ ବିପିନ ଆହେ ସନ୍ଥ ଜନ। ପଦ ଯୋଡ଼ି ଲେଖିଲେ ବିପିନ ଆହେ ସନ୍ଥ ଜନ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ନନି ଲୋ, ମାମୁଁ ଘରେ ନାଁ ଗାଁ ପଚରିଥିଲି, ନାଁ ଗାଁ କହିଦେଲା। ଆର୍ ହେଲା କେନେ ଯେ ପଚରତେଲ? ଯେ ମାମୁଁ ଗୋ, ମୋର ବହନ ହେଲା କି ନାଇଁ ଗୋ? ହେଲା। ଏ ବୋଉ। କାଁ ହେଲା ଲୋ? ହେଲା, ହେଲା ପରେ ଲୋ। ହେଲା? ହେଲା ବଏଲେ ଆମକୁ ଘରେ ନେଇ ଛାଡ଼ ଗୋ ମାମୁଁ, ସମିଆ ହେଲାନ, ଘରକେ ଯିମୁ ନ। ଯିବ ନ? ହଁ, ହଁ। ଏ ଶୁନ ତ। କାଁ ହେଲା ଗୋ? ଚଟନି ଟିକେ ଦିଅ ଯେ ନେଇ ଛାଡ଼ମି। ମା ଗୋ, ଚଟନି ତ ବାଟିଥିଲୁ ଆର୍ ଗିନାରେ ରଖିଥିଲୁ ଯେ ସେ